ངའི་མིང་བསྟན་འཛིན་ཐོས་བསམ། ང་ལ་དྭགས་ནེ་སྟོག་ནེ་ཨིན་ཇུ། ཏེ་ནེ་ང་ཀོ་རན་ཊིན་ནི་ཏུས་ལ་རམ་ན་གར་ཟེར་སའི་ཡུལ་ལ་ཀར་ན་ཊ་ཀ་ཅིག་པོ་ཁ་ཏེ་ཡོད་ཇུ། ཏེ་ནེ་ངའི་ལ་དྭགས་སི་འུ་སྐྱོང་གུན་ལ་ཀ་གུན་ལ་ལ་དྭགས་སི་དཔའ་བོ་ཟེར་རེད། ལ་དྭགས་སི་ཨ་མའི་བུ་ཚ་ཟེར་རེད། ཡང་ཀ་གུན་ནི་ཁ་ཆར་ནང་ན་ཏོ་མང་པོ་ཞིག་ཅོ་ཡེད། ཏེ་གུན་དེ་རིང་ང་ངོ་མ་ཞིག་ཆ་ལ་མཐོང་ང་མི་རུག། རང་རང་ངི་ཀུར་སི་སྲུང་ཅེས་ནང་རང་རང་ངི་ཀུར་སི་ཕིའ་ནོལ་ཅེས་མ་ནེ། ཏེ་ནེ་ངའི་ལ་དྭགས་སི་དཔའ་བོ་ནང་ཨ་མའི་བུ་ཚ་གུན་ལ་ད་རང་མིག་པོ་པེས་ཞུས་ཏེ་ཞུ་བ་ཨིན་ཇུ། ཏེ་ནེ་ང་ཞ་གུན་ཟླ་གཉིས་ཤིག་ནེ་ཁ་ཏེ་ཡོད། ཏེ་ནེ་ཙམ་ཞིག་ཉན་ནང་སྟུ་ཌེནཊ་ལ་དྭགས་སི་མཇལ་མི་ཙམ་ཞིག་ཡོད་ནང་ལ་དྭགས་ལ་མགྱོགས་པ་ཁྱེར་ར་ཛད། ཇུ་ཇུ་ཇུ་ལེ། ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་ང་ཡ་ཞིག་ག་དག་ས་པུ་ནེ་མ་ཧཱ་རཱཤ་ཊ་ནེ་ཨིན་ཡ་ལེ། སོང་པ་སང་པུ་ནེ་མ་ཧཱ་རཱཤ་ཊ་ནེ་ཏེ་ནེ་ང་ཏང་ལ་དྭགས་སི་པང་ཡང་མ་མང་པོ་ཞིག་ཡོད་དེ་ནོག། སོང་པ་སང་པྲོབ་ལེམ་ང་ཞ་དག་ས་ཨི་ཀ་ཡུ་ཆ་རུག་ཡ་ལེ། ཀེ་ནེ་མུམ་བའི་པུ་ནེ་འུ་ནེ་ན་ཀེ་སེས་གུན་མ་ཏང་ཞག་ག་ཞག་མ་བ་ཌའི་ཆེན་ཆ་རུག་ལེ། སོང་པ་སང་ཏེ་ཡོད་སྟེ་ང་ཏང་ཧ་ཏི་མང་པོ་ཞིག་དག་ས་པུ་ར་པུ་ར་བན་ཅོས་ཡ་ལེ། ང་ཏང་ཀ་བོ་ང་ཏང་ཨེ་སེན་ཤལ་སོ་བའི་ཐ་ར་ལེ། ཏེ་བོ་དག་ས་ཕི་ལ་ལི་ཕིའ་བན་ཅོས་ལེ། ངའི་མང་ཉུང་ཅིག་ཏང་ངའི་སི་ཊོག་ཁྱོངས་ཡོད་ལེ། ཏེ་ནེ་ཡོང་ཅེས་ཆ་ནེ་ཊའིམ་གུན་ནི་ན་ཏེ་ཧ་ཏི་གུན་ནང་ཏེ་ནེ་ཀ་བོ་ཨེ་སེན་ཤལ་ང་ཏང་ཐོབ་པའི་ཏེ་བོ་ནང་ང་ཏང་བན་ཅོ་ཅེས་སི་ཟུག་དུག་ཡ་ལེ། རེ་བ་དུག། སོང་པ་སང་ངའི་རི་ཀེ་ཕྱོགས་ན་ཡ་ང་ཡ་པུ་ནེ་ནེ་ཡ་མ་ཧཱ་རཱཤ་ཊ་ནེ་སའུ་ཐརན་ཀ་ནེ་ཨིན་ནང་ཁོ་ནེ་ངའི་རི་ཀུ་ཨེསཊ་ཅོ་ལེ་ཨེཌ་མི་ནི་སི་ཊྲེ་ཤན་ལ་ལ་དྭགས་ UT ཨེཌ་མི་ནི་སི་ཊྲེ་ཤན་ལ་ཀི་ང་ཡ་མགྱོགས་ས་ན་མགྱོགས་ས་ང་ཡ་ཨི་ཝེ་ཀུ་ཨེཊ་ཅོས་ལེ། ཇུ་ལེ། ས་ལམ། ང་ས་ཇཱ་དུ་སེན་ཨིན། ཨིན་ན་ཀར་གིལ་ན་ང་ཅང་འདི་ཀ་ཁ་ཏེ་ལུས་ཧൈ་དྲ་བཱད་ལ་ཨི་ཝེ་ཀུ་ཨེཊ་ཅོ་ཡེད་ཟེར་ན་ད་ཚིག་བ་རོ་ས་ཏངས་པར་अभी तक कोई उम्मीद नजर नहीं आ रही है। हम घर जाना चाहते हैं। यहाँ पे हम मेंटली थोड़े डिस्टर्ब हो रहे हैं day by day, because यहाँ पे एक तो रोज़ा भी चल रहा है, बहुत मुश्किल हो रहा है, गर्मी बहुत है, बहुत बहुत ही ज़्यादा गर्मी है यहाँ पे, क्योंकि हमें इतना आदत नहीं है कि इतना गर्मी हम फेस करें। तो फिर एक रिक्वेस्ट है अपने यूटी एडमिनिस्ट्रेशन से कि हमें जल्दी से जल्दी इवैक्यूएट किया जाए। और दूसरी बात, जो इवैक्यूएशन का जो कुछ आप लोगों ने इस पर होम मिनिस्टर के गाइडलाइन से जो फिर एक गाइडलाइन आया था, उसके हिसाब से वो गाइडलाइंस फॉलो करना हमारे लिए बहुत ही मतलब इम्पॉसिबल है। हम कैसे एक स्टूडेंट्स के नाते बाहर जाके कैसे बस अरेंज करें? So please evacuate us as soon as possible. ཚང་མ་ལ་ཇུ་ལེ། ངའི་མིང་ཀླུ་རྣམ་རྒྱལ། ཧ་ལ་ང་དག་ས་ཀར་ན་ཊ་ཀ་ན་དཱ་ཝན་གིརི་ཟེར་ས་ཌིས་ཊིག་གི་ནང་པ་སིལ་ནང་ཡོད་པིན་ཧ་ལ། ཏེ་ནེ་ཨིན་ན་ཀོ་ཝིཌ་19ནི་བྱས་ཏེ་ལོག་ཌའུན་ཨོལ་ཨིན་ཌི་ཡ་ལོག་ཌའུན་གི་བྱས་ཏེ་ཏེ་ནེ་ང་ཁང་པ་ཆ་མ་ཉན་ཧ་ལ་ལེ། ཀ་རུང་མུབ་ཅོ་མ་ཉན་ཧ་ལ། སོང་པ་དག་ས་ང་ཁ་ཏེ་ཨིན་ན་ཡོད་ལེ། ངའི་ཧོས་ཊེལ་ན་ཧོས་ཊེལ་ལ་ཁ་ཏེ་ཡོད་ལེ། ཧོས་ཊེལ་ལ་ཁེ་ཏེ་ན་ང་ཡ་ཕྲུ་གུ་ལྔ་ཡོད་ཧ་ལ། ཕྲུ་གུ་ལྔའི་ནང་ནེ་ཏེ་ལ་དྭགས་པ་ང་རང་གཅིག་པོ་མ་ནེ་མེད་ཧ་ལ། ཏེ་ནེ་ང་ཁང་པ་ཆ་ཅེས་སི་ན་ཨུ་མིད་ན་དུག་སེ་ཡོད་ཧ་ལ། ཏེ་ནེ་ངའི་རེ་བ་བོ་ར་ཀི་ཡུ་ཊི་ལ་དྭགས་ནང་ཨེམ་པི་ལ་དྭགས་ཀན་ཇ་ནང་ཚིང་རྣམ་རྒྱལ་ནང་སི་ཨི་སི་འོ་ནེ་ཏེ་ནེ་ངའི་སའུཐ་ཀ་ན་ཁ་ཏ་ཁན་གུན་ནི་ཕིའ་སི་ཊེབ་ཅིག་རྒྱལ་ལ་ལེན་ཧ་ལ་ཀི་དང་སི་ཊེབ་ལེན་ཁན་བི་ནང་ཁེ་ཏེ་ན་ཏེ་ནེ་ང་ཡ་ཚང་མ་ཨིན་ནི་ཙམ་ཐག་རིང་ཅིག་མུབ་ཅོ་ཉན་ཅེས་ཤིག་ཁག་པེག་ཙོགས་སོར་ཧ་ལ། ཏེ་ཉེ་ཞ་ནི་ང་ཡ་མ་ནེ་རེ་བ་བོ་ར་ཀི་ཉེ་ཞ་ནི་སི་ཊེབ་མ་རྒྱལ་ལ་ཡང་ལེན་ཧ་ལ། ངའི་ཨི་བོའིས་པོ་ཉེ་ཞ་ཚང་མ་འཕྲོད་དེ་ང་ཡ་ཙམ་ཞིག་ཁ་ཏེ་ཡོད་ང་ཡ་ཀ་ཟུག་ཞིག་ན་གི་ན་ཁ་ཏེ་ཉེ་ཞ་ཚང་མ་ཧ་གོ་ཧ་ལ་ལེ། ངའི་རེ་བ་ཨིན་ཀ་ལེ་ནང་ཡ་ཨེམ་པི་ཀ་ནང་ཀ་འཇམ་དབྱངས་ཚིང་རྣམ་རྒྱལ་ནང་སི་ཨི་སི་ནང་ཏེ་ནེ་ཡུ་ཊི་ལ་དྭགས་ཚང་མ་ནང་ཏེ་ངའི་རེ་བ་བོ་ར་ཇུ་ལེ། ཚང་མ་ལ་ཇུ་ལེ། ཏེ་ནེ་ང་ཅག་དག་ས་ཀོ་ཆི་ནེ་ཨིན་ཡ་ལེ། ཀེ་རེ་ལ་ཀོ་ཆི་ནེ་ཨིན་ལེ། ཀོ་ཆི་ཡུ་ནི་ཝར་སི་ཊི་ནེ། ཏེ་ནེ་ང་ཅག་བུ་མོ་བཞི་ཡོད་ལེ། བུ་ཚ་གཅིག། ཏེ་ནེ་ཊོ་ཊལ་ང་ཅག་ལྔ་ཁ་ཏེ་ཡོད་ཡ་ལེ། ཏེ་ནེ་ང་ཡ་ད་ཟླ་གཉིས་ཤིག་གི་ནང་ང་ཡ་ཚང་མ་ང་ཏང་ནང་ད་ཁ་ལན་ཅིག་སོང་ལེ། ཏེ་ནེ་ང་ཅག་གི་ཏང་པྲོབ་ལེམ་མ་མང་པོ་ཡ་ལེ། ང་ཡ་ཕི་ལོག་པ་ཆ་ཅོ་མེད་ཡ་ལེ། ལོག་ཌའུན་སོང་ད་ཨོ་བི་ཡས་ལི་ཆ་ཅོ་མེད་ཡ་ལེ། ཏེ་ནེ་ང་ཡ་ཕྱི་གོས་ནང་ཕོན་བཏང་སྟེ་ཨོ་ཌར་ཅོ་དགོས་ཡ་ལེ། ཏེ་ཕི་ཡ་ཏེ་ཅང་གང་མ་ལ་ཕི་ལ་ཆང་སྤ་ཅང་གང་ཐོབ་མེད་ཡ་ལེ། ཕྱི་ཐོབ་ནང་ཏེ་ན་གི་ང་ཅག་ལུས་ཏེ་ཡ་ལེ། ཏེ་ཡ་ལེ། ད་ནོརཐ་སའིཌ་ནང་ཡོད་ནས་ལེ། བི་ཧར་སའིཌ་ནང་ཡོད་ནས་ལེ། ཏེ་ནེ་བི་ཧར་པ་བུ་མོ་ལྔ་ཡོད་ནས་ལ་དྭགས་པ་བཞི་ཡོད་ནས་ལེ། ཏེ་ནེ་དེ་རིང་བི་ཧར་པ་ཁོང་ནང་ན་ཊྲེན་ནང་ཁྱེར་ཅ་ལེ། ཁོང་བི་ཧར་རི་གོ་རང་ཁྱེར་སོང་། ཏེ་ནེ་ལ་དྭགས་པ་ཚང་ཁྱེར་གོ་ཅ་ལེ། ང་ཡ་ཞིག་ཀ་ཏེ་ནེ་ལ་ཁྱེར་སོང་ཡ་ལེ། ཁོང་ནི་གོ་མེན་ལ་ཅོ་མེད་ན་ང་ཏི་གོ་མེན་ལ་ཅི་ཅོ་མེད་ན་ལེ། ཁོང་ངའི་མདུན་ནེ་ཁྱེར་ཤ་ལེ། ཁྱེར་པ་སང་ད་ཚིར་ང་ཡ་ཤུ་ང་ཤི་ཀ་མ་ནུས་པ་ཅིག་ཡ་ལེ། ཏེ་ན་འོ་ཡིན་ལེ་ཀི་གལ་ཏེ་ཁོང་ནི་གོ་མེན་ལ་ཅོ་མེད་ན་ང་ཏི་གོ་མེན་ལ་ཅི་ཡ་མི་ཅོ་མེད་ན་ལེ། ཇུ་ལེ་ཚང་མ་ལ། ངའི་མིང་བསྟན་འཛིན་ཚན་ལེགས་ཨིན། ཡང་ང་སྦེང་ལོར་ལ་བི་ཊེག་ཅོ་ཨིན་ལེ། ཡང་ང་མ་ཤོང་ནེ་ཨིན་ལེ། ཏེ་ནེ་དེ་རིང་ངི་འི་བི་ཌིའོ་ཅོ་ཅེས་སི་མཚན་བོ་ཟེར་ན་མདང་རང་བིང་ཀ་ནེ་ཡུ་ཊི་ལ་དྭགས་གོར་མེན་ནི་ཕྱོགས་ནེ་ནོ་ཊིས་པེ་ནང་ང་འི་ཟུག་ཞིག་མོལ་ཏེ་དུག། ཀི་སྟུ་ཌེནཊ་ཨིན་འགྲོ་ཅའི་མཇལ་མི་ཨིན་འགྲོ་ཁོང་ཚང་མ་སུ་གུན་ཇམ་མུ་ཀ་ཤི་མིར་ནེ་ཕི་ལོག་ཨིན་ཡ་ལེ། ཏེ་གུན་ན་རང་རང་ངི་ཊྲེ་ཝལ་ཅོས་ཏེ་རང་རང་ངི་ཊྲན་སི་པོར་ཊ་ཙལ་ཏེ་རང་རང་ངི་དུག་ས་ལྟས་ཏེ་ཁོང་གུན་ཇམ་མུ་ཊྲེ་ཝལ་ཅོས་ཏེ་ཡོང་ཟེར་ཏེ་དུག་ཡ་ལེ། ཀ་བོ་ང་ཞའི་སའུཐ་པ་ནི་ཕྱོགས་ནེ་ལྟ་ན་པྲེག་ཊི་ཀལ་ལི་ལྟ་ན་ཀི་པོ་སི་བལ་ཅིག་མི་ནུག། ཏེ་ཕི་ཡ་ང་ཞ་སའུཐ་པ་ཕྲུ་གུ་དག་ས་ཨ་རའུན་ཌ་300ཅིག་ཡོད་ཀྱག་ལེ། ཏེ་ནང་ང་20ཙོགས་ཤིག་མཇལ་མི་ཡོད། ཏེ་གུན་ནི་ཕི་ཡ་ཡུ་པོ་སི་བལ་ཅིག་མེད་པ་སང་ང་ཞ་དེ་རིང་ཡུ་བི་ཌི་ཡོ་ཅོས་ཏེ་ཨིན་ཀི་ཡུ་གོར་མེན་ཊི་ཕྱོགས་ནེ་ང་ཞ་ཡང་སྤེ་ཤལ་ཀེར་ཅིག་ཉམ་པོ་སྟེན་ཀི་ང་ཞའི་པྲོབ་ལེམ་གུན་ན་གཟིགས་ཏེ་ཉེ་ཞ་ཡང་གོ་མ་ནེ་ང་ཞའི་ཕི་ཡ་ཡང་ལམ་ཅིག་ཕིང་ཨིན་ང་རེ་བ་རག། ཇུ་ལེ། ཇུ་ལེ། मैं शब्बीर हुसैन, अभी मैं औरंगाबाद से बोल रहा हूँ। हमारा हेल्थ दिन ब दिन ख़राब होते जा रहा है और ना हमें इधर अच्छे से हम खाना खा पा रहे हैं। गर्मी भी इतनी ज़्यादा बढ़ गई है और ना हमें अच्छे से नींद आ रहा है। हमें दिन ब दिन हमारे प्रॉब्लम्स बढ़ते जा रहे हैं और हमारा फाइनेंशियल स्टेटस भी दिन ब दिन वीक होते जा रहा है। मेरी यूटी एडमिनिस्ट्रेशन से यही गुजारिश है कि हमें जल्द से जल्द जितने हो सके हमें इधर से इवैक्यूएट किया जाए। और यहाँ औरंगाबाद में दिन ब दिन केसेस बढ़ते जा रहे हैं, तो हमें यही डर है कि कहीं हमें भी कुछ हो ना जाए। बस मेरी यही गुजारिश है कि हमें बस जल्द से जल्द इधर से इवैक्यूएट किया जाए। Thank you. ཏེ་ནེ་ང་རིག་འཛིན་ནོར་བུ། ཏེ་ནེ་ང་རྒྱ་གར་རི་ཏེ་ནེ་ཨིན་ཌི་ཡའི་སའུཐ་ཕྱོགས་ནེ་ཨིན་ལེ། སའུཐ་ཏ་མིལ་ནཱ་ཌུ་ན་མ་དུ་རའི་ཌིས་ཊྲིཀ་ནེ་ཨིན་ལེ། ཏེ་ནེ་ང་ཞ་ཨི་ཀ་ཏེ་ནེ་ཡང་ང་ཏི་གོར་མེན་ཊི་ཕྱོགས་ནེ་ཏེ་ནེ་ཨི་ཟུག་ཞིག་ང་ཞ་ཨི་ཀ་ན་ཕིངས་སེ་ཁྱེར་ཟིན་ཅེས་དང་ཞིག་ CEC སཱ་བིས་ཟུག་ཞིག་བི་ཌིའོ་ཇ་རི་ཅོས་འདུག་ལེ། ཏེ་སི་ནེ་ཡང་ཟེར་འདུག་ལེ། ཏེ་དག་ས་ང་ཞ་ཏེ་ནོ་ཊིས་ཁོ་ཏེ་གོར་མེན་ཊི་ཕྱོགས་ནེ་ཡུ་ཊི་གོར་མེན་ཊི་ཕྱོགས་ནེ་ནོ་ཊིས་ཤིག་འདུག། ཏེ་ནེ་ཀ་ན་རང་རང་ཅོས་སེ་ག་རི་བ་རི་ཅོས་སེ་ཡོང་ཟེར་ཁན་ཅིག་ཧ་ལེ། ཏེ་ནེ་ང་ཞ་མི་ནཊ་འི་ཀ་གསུམ་ཁ་ཏེ་ཡོད་ལེ། ཏེ་ནེ་མ་དུ་རའི་ཌིས་ཊྲིཀ་ནང་ང་ཞ་དག་ས་ནོ་ཌལ་ཨོ་ཕི་སར་རི་ཀ་པ་ཏ་ཅོས་སུན་པ་ང་ཞ་གསུམ་མེ་ནེ་མི་རུག་ལེ། ཏེ་ནེ་ང་ཞ་ཨི་ཀ་ནེ་མ་ལབ་ག་ཟུག་ཤེས་ཆ་ཅེས་ལེ། ད་ཨི་ཚང་མ་ཅང་པ་ཏ་མི་རུག་ལེ། ཡང་ན་ནོ་ཌལ་ཨོ་ཕི་སར་ལ་པ་ཏ་མི་རུག། ནོ་ཌལ་ཨོ་ཕི་སར་ལ་ཟེར་ཡག་ལོ་ལེ་ཀི་ཉེ་ཞ་ག་ཟུག་ཤེས་ཕིངས་ཁྱོང་ཁྱོང་ད་ཁྱེ་ཞེ་ཁག་ཟེར་ཡག་ལོ། ཡང་ན་ཕའི་ནན་ཤལ་སཔོར་ཊ་མི་རུག་ལེ། ཡང་ན་ཁོའི་མི་རུག་ལེ། ང་ཞ་ད་ཨི་ཀ་ནེ་ང་ཞ་མ་འཇིགས་པ་འདུག་ཡ་ལེ། ཏེ་ནེ་ཨི་ཀ་ལ་ང་ཞ་ཨི་ཀི་ལོ་མི་ཊར་1གི་ནང་ཁོ་མ་ན་ཀེས་གཉིས་གསུམ་ཅིག་འདུག་ལེ། ཏེ་ནེ་ཡུ་མ་ན་བ་ར་ཤེས་ཤེས་འཇིགས་པ་འདུག་ཡ་ལེ། ཏེ་སྟིང་ནེ་ཨི་ཀ་གོར་མེན་ཊི་ནི་སང་ཙ་ཞིག་ཡང་སི་ཊྲིཀ་ནེས་ཤིག་བོར་རེ་མི་རུག་ཡ་ལེ། ཨི་ཙམ་ཀེས་ཡོད་ན་ཧ་ལ། ཀེས་ཡོད་ན་མ་ལབ་སི་ཊྲིཀ་ཅིག་ཅོས་མི་རུག་ལེ། ང་ཡ་ཨི་ཀ་ཚོད་མ་ཡིན་ན་ཤེ་ན་ཨིན་ནི་ཀ་ཧ་ཏི་ཡོད་ན་མ་ལབ་འཇིགས་པ་འདུག་ཡ་ལེ། ཏེ་མ་ན་ཚབ་ས་རག་ལེ་ཀ་ཚོད་མ་ཡིན་ན་ཆ་ཏེ་ཆུ། On behalf of all the stranded students who are, like, right now in South India, firstly, I would like to thank the government for taking so much care. And secondly, we would like to request that since, like, we are far away from Ladakh, so it's very inconvenient and impossible for us to travel by bus. So we just want to request, humble request from all the South Indian students, please provide us an aircraft or maybe a train so that we can travel in a more practical and appropriate way. Traveling by road, it's an unimaginable journey, and, like, we cannot do that at any cost. And I think then it would be better to stay here in any condition than traveling by road. So we just want to request that it would be very, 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 very grateful of you if you would provide us with an aircraft, AIL or anything by air or by train. Thank you so much. ཚང་མ་ལ་ཇུ་ལེ། ང་ཏང་ཚང་མ་ལ་མཁྱེན་མཁྱེན་པ་ནོག་ཧ་ལ། ང་ཏང་ཚང་མ་པ་ཏ་སོང་སེ་ནོག་ཀི་དང་ཞག་མ་ངེ་སེ་ང་ལ་ང་ཏང་ཡུ་ཊུབ་བརྒྱུད་དེ་ང་ཏང་ལ་དྭགས་སི་ནིའུས་བརྒྱུད་དེ་ཏེའོ་པ་ཏ་སོང་སེ་ནོག་ཀི་ང་ཏི་ CEC ཏེའོ་མོལ་ལ་རག་པིལ་ཏེ་ལ་དྭགས་སི་ཕི་ལོག་ཡོད་ཁན་ནི་རྒན་གོ་ལ་དྭགས་སི་ཕི་ལོག་ཡོད་ཁན་ནི་ཕྲུ་གུ་ཚང་མ་ཁོ་ནི་ཕུལ་ཨེ་རེནཇ་མེནཊ་ཉམ་པོ་ཁྱོང་ཅེན་མཛད་དེ་ཧ་ལ་ལེ། Full support of Hill Council ལེ། མ་ག་ད་ང་ཏོག་ང་ཏང་ཏེའོ་ནོ་ཊིས་ལེབས་སེ་ནོག་ཀི་ཨི་ཙོགས་ཤིག་ཅང་མེད། ཁྱེ་ཁྱེ་རང་25 25ཕྲུ་གུ་གུ་རུབ་ཅོས་ཏེ་ཡོང་། ཁྱེ་རང་བས་ཨེ་རེནཇ་མེནཊ་ཅོས། ཁྱེ་རང་ཕུཌ་ཨེ་རེནཇ་མེནཊ་ཅོས་ཟེར་ཏེ་ལེ། གལ་ཏེ་ང་ལ་འོ་ཏེ་པ་ཝར་བོ་ཡོད་པིན་ན་ང་ཡ་དེ་ཡང་ནེ་ཕ་ལ་རི་ཀུ་ཨེསཊ་མ་ཅོས་འགྲོ་བ་ལེ། ངེ་ཡ་གལ་ཏེ་ང་ཡ་མ་ལབ་ངེ་ཅི་ཨི་རེས་པོན་སི་བལ་སྲུང་ཅེས་ཡིན་པིན་ན་ང་ཡ་དེ་ཡང་ནེ་ཕ་ལ་སྲུངས་ཏེ་མེད་འགྲོ་བ་ལེ། ང་ལ་ཏེ་པ་ཝར་མེད་ཀྱག་ལེ། ཅི་ཟེར་ན་ཨི་པ་ཝར་བོ་ང་ཡ་ད་ཁ་ཅིག་ང་ལ་ཨི་ལེག་ཤན་ཊའིམ་མི་ཀ་ངེ་ཅི་ཡ་ཏང་སྐྱག ताकि आप लोग जाके फ्यूचर में हमारी मदद कर सके ཧ་ལ་ལེ། མར་ང་ཡ་དག་ས་འོ་ཙོགས་ཤིག་ཅང་མཐོང་ང་མི་ནུག་ཡ་ལ་ལེ། དག་ས་ང་ཏི་ལ་དྭགས་ལ་ང་ཏི་ཀེས་གཉིས་གསུམ་ཞིག་མ་ནེ་མེད་ཀྱག་ལེ། ཏེ་ནང་ངེ་ཅི་ཨི་ཙམ་ཊའིཊ་སི་ཀུ་རི་ཊི་ཅོས་ཏེ་ནོག། ཡུལ་ནེ་ཡུལ་ལ་ཁོ་ཤེས་བན་ཅོས་ཏེ་ནོག། མ་ཁྲིག་སྤེ་ར་ནོག། མ་དྲག་པོའི་སྤེ་ར་ནོག་ལེ། མ་ག་ས་པིག་སམ་པ་ས་ལང་ལེ། ང་ཏི་ལ་དྭགས་ཞང་ཀ་ལ་དྭགས་སི་ཕིའུ་ཅར་བོ་ཁེ་ཏེ་ནང་དང་དེ་དེ་800+ ཀེས་སི་ཁྲོ་དུག་སེ་འགྲོ་ལེ། ཙམ་ཞིག་རིས་སི་ན་དུག་སེ་མེད་འགྲོ་ལེ། ཁོན་ང་ཡ་ཞག་སྟོང་ཕི་ལ་སབ་ཇི་ཉོ་ཆ་གོས། ང་ཡ་ཞག་སྟོང་ཕི་ལ་ཆུ་ཉོ་ཆ་གོས་ལོ། ལ་དྭགས་ད་ཨིན་མ་ནོག་ཀི་ཚ་སེ་ནང་ནེ་ཚོད་མ་ཁྱོང་ཆེན། ཡུ་རེ་ཁ་ནེ་ཆུ་ཀྱོ་ཆེན་ཟེར་ཞིག་ང་ཡ་ཙམ་ཞིག་རིས་མེད་འགྲོ་ལེ། ཏེ་ཕི་ང་ཡ་རི་ཀུ་ཨེསཊ་སོང་པ་ཀི་ང་ཡ་ཙམ་ཐུབ་ཡང་ན་མགྱོགས་པ་སང་མགྱོགས་པ་ཁྱེར་ར་མཛད་ཟེར་ཏེ་ལེ། དག་ས་ངེ་ཅི་ཏེ་མོལ་དུག་ཀི། ཇམ་མུ་ཏག་ཨ་ཇའོ་ཧ་ལ་ཨབ་ལོག་ཀེ་སེ་བི་ཀར་ཀེ། ད་ངེ་ཙ་པིག་སམ་པ་ས་ལང་ཀི་ང་ཡ་ཀན་ནྱ་ཀུ་མ་རི་ཊུ་ཀ་ཤི་མིར་རེ་ང་ཡ་ས་ཕར་བོ་ཀ་ཟུག་ཅོན་ལེ། ད་ང་ཡ་ཨོ་ཏེ་ཞུ་ཙམ་ཞིག་རིས་མེད་འགྲོ་ལེ། ཨོ་ཏེ་ཞུ་གལ་ཏེ་ཕྲུ་གུ་ཅིག་གཏོང་ཤ་ན་ངེ་ཅི་ང་ཡ་ཉམ་པོ་ཨོ་ཕི་སར་ཀལ་ཆེ་ན་ལེ། ང་ཡ་ཉམ་པོ་ཌོག་ཊར་ཀལ་ཆེ་ན་ལེ། གལ་ཏེ་ཨོ་ཏེ་ཞུ་ང་ཡ་ཏེ་ཟུག་སི་ཊེཊ་ཞིག་ག་ཐུག་ན་ཀའོ་རེཌ་ཛོན་ན་ང་ཡ་ཨོ་ནེ་ཀ་14 ཌེས་ཀོ་རན་ཊའིན་ལ་བོར་དུག་ལེ། ཙམ་ཞིག་རིས་ཀི་སྤེ་ར་མེ་རག་ལེ། ཙམ་ཞིག་སམ་པ་ས་ཅེས་སྤེ་ར་མེ་རག་ལེ། ད་རུང་ང་ཏི་ལ་དྭགས་ལ་ཡུ་ཊི་ཐོབ་སེ་ལོ་གཅིག་ཡང་མ་ཆ་ནོག་ལེ། ང་ཡ་ངེ་ཅི་ཨི་ཟུག་རེས་པོན་སི་ཞིག་བཏང་ན་ཨའི་ཌའུཊ་ཀི་ཕིའུ་ཅར་ན་ང་ཡ་ངེ་ཅི་ཀ་ཨུ་མིད་ཅིག་ལུས་སེ་ན་མི་ལུས་སེ་ཞིག་ཞིག་ལེ། ཏེ་ཕི་ཡུ་ཁེ་ཏེ་ན་ང་ཡ་ཕྲུ་གུ་ཙམ་ཅོ་ཚང་མའི་ཧ་ལ་ལེ་མ་ལབ་རི་ཀུ་ཨེསཊ་ཞུ་སེན་ཀི་ང་ཡ་ཕིའུ་ཅར་ནོག་ཡོང་ལ་དྭགས་སེ་ཡོང་ཅེས་ཤ་ནེ་ང་ཡ་ངེ་ཅི་ཨོ་ཙོ་ཨིག་ནོར་ཅོ་མ་མཛད་ལེ། ང་ཡ་ཙམ་ཐུབ་ཉན་ན་སམ་པ་བཏང་སེ་ཚང་མ་མཐུན་འབྲེལ་སོང་སྟེ་མ་ལབ་སོ་ལུ་ཤན་བདེ་མོ་ཞིག་ཕིང་མཛད། ང་ཡ་ཙམ་མགྱོགས་པ་སང་མགྱོགས་པ་ཨི་ཝེ་ཀུ་ཨེཊ་ཅོ་མཛད། With full support, full arrangement ཧ་ལ་ལེ། ཇུ་ལེ། ཡུ་ཁེ་ཏེ་ན་ང་ཡ་ཚང་མ་ཞུས་ཏེ་ཨེམ་པི་ཨིན་འགྲོ་སི་ཨི་སི་ཨིན་འགྲོ་ཀ་མི་ཤི་ནར་སེ་ཀྲེ་ཊ་རི་ཨིན་འགྲོ་ཚང་མ་ཞུས་ཏེ་ལེ་ཇུ་ལེ། Julley, I am currently in Mysore, Karnataka, along with two more students who are also from Leh. As we all know that Mysore has been mentioned under the red zone. So because of this, we are experiencing so many problems relating to our essential needs. The only thing that we demanded from our administration was to evacuate us, but the guidelines that they have provided, it says that we have to arrange everything by ourselves. That is, first of all, we have to make a group of not more than 25 persons. We have to arrange for bus by ourselves, and we have to pay for every expense that we incur throughout the journey by ourselves. And also, the other day, the Chief Executive Councillor, Mr. Gyalpi Wangyal, stated in the press conference that he had, and that the administration will arrange everything by themselves, and they will ensure the security and safety of every person and every traveler who are traveling back to their hometown. So both of these things were contradictory, and also we don't have so many experienced and so many influential persons around us who can arrange such things for us, and even the expenses that we need to incur for such arrangement would be so high. As we all are just students, so the expenses of rents and basic needs itself accumulates to be so high. So bearing such kind of expenses would not be possible for us. So the only thing that we demand for in this kind of situation from our government is to take a decision, a quick and effective decision for evacuating us as soon as they possibly could, before the situation gets worse. So yeah, thank you and Julley. ཇུ་ལེ། ང་ཀར་ནཱ་ཊ་ཀ་ནེ་ཨིན་ལེ། སི་ཊུ་ཌེནཊ་ཅིག་ཨིན་ལེ། དག་ས་ང་ཏང་ནིའུས་ཤིག་ཞག་པོ་ཁ་ཅིག་སྔན་ཅིག་ནིའུས་ཤིག་སི་པྲེཌ་སོང་ཧ་ལ་ལེ། ཀ་ན་ཁེ་ཏེ་ན་སི་ཨི་སི་སར་རེ་ཀི་ལི་ཡར་ལི་མོལ་ལ་རག་པིན་ལེ་ཀི་ལ་དྭགས་པ་སུ་ཞིག་ཨིན་འགྲོ་ལ་དྭགས་ནེ་ཕི་ལོག་ག་ཀ་རུ་ཁ་ཏེ་ཡོད་ནང་ཀ་རུ་བཞུགས་ཏེ་ཡོད་ནང་ཁོང་ཁེ་ཏེ་ན་ཕུལ་ཨ་རེནཇ་མེནཊ་ནི་ཉམ་པོ་ལ་དྭགས་ལ་ཁྱེར་ཅེས་སི་ཁོང་ནི་ཨ་རེནཇ་མེནཊ་ཡོད་མོལ་ལ་རག་ཧ་ལ་ལེ། ཁོང་ནི་ཏ་རིག་ཉམ་པོ་ཁོང་ནི་པུ་ར་ཨ་རེནཇ་མེནཊ་ཉམ་པོ་ལ་དྭགས་ཚུགས་པའི་ཁྱོང་ཅེས་སི་ཨ་རེནཇ་མེནཊ་ཡོད་མོལ་ལ་རག་ལེ། ཏེ་ནེ་མདང་སྔ་ཏོག་ག་ང་ཏང་ནོ་ཊིས་ཤིག་ལེབ་ལེ། ཀ་ན་ཁེ་ཏེ་ན་མོལ་ཏེ་དུག་ལེ། 25 25 མེམ་བར་ཞིག་ཅོས་ཧ་ལ་ལེ། ཏེ་ནེ་ཏེ་ན་ཁེ་ཏེ་ན་ཊྲན་སི་པོརཊ་ཨ་རེནཇ་མེནཊ་ཨིན་འགྲོ། ཕུཌ་ཨ་རེནཇ་མེནཊ་ཨིན་འགྲོ། སི་ཊེ་ཡིང་ཨ་རེནཇ་མེནཊ་ཨིན་འགྲོ། ཅི་ཨ་རེནཇ་མེནཊ་ཞིག་ཅོ་ཅེས་ཨིན་ནང་ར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 ང་ཨེ་ཅོས་ཏེ་ཇམ་མུ་ཚུགས་པའི་ལེབ་ཅུག་མོལ་ལ་རག་ཧ་ལ་ལེ། ཇམ་མུ་ཚུགས་པའི་ལེབ་ཅུག་ཅེས་པོ་ཀར་ནཱ་ཊ་ཀ་ནེ་ཇམ་མུ་ཚུགས་པའི་ལེབ་ཅུག་ཅེས་པོ་མ་ཀགས་པོ་ཞིག་ཨིན་ནོག་པ་ལ་ལེ། ད་ཅ་ལོ་བས་ཨ་རེནཇ་མེནཊ་ཅོས་ཏེ་ཡོང་ན་བས་སི་ནང་ནེ་ཡོང་ན་ཀར་ནཱ་ཊ་ཀ་ཀ་ནེ་ནོག་ལེ། ལ་དྭགས་ཀ་ནེ་ནོག་ལེ། ཇམ་མུ་ཀ་ནེ་ནོག། ཏེ་ཇམ་མུ་ཚུགས་པའི་ལེབ་ཅུག་ན་ཇམ་མུ་ཀ་ནེ་ནོག་ལེ། ཏེ་ནང་ནེ་སི་ཊེཊ་བའི་སི་ཊེཊ་ང་ཏང་ཡོང་གོས་ལེ། ཏེ་ནང་ནེ་ཁ་ཅིག་སི་ཊེཊ་ཁེ་ཏེ་ན་རེཌ་ཛོན་ནི་ནང་ཀྱག་ལེ། ཏེ་ནེ་ཙམ་ཅིག་ཌི་ཕི་ཀལ་ཊིས་ང་ཏང་ཕེས་ཅོ་གོས་ས་མ་ནོག་ལེ། ཏེ་ཀ་ཕུཌ་པྲོབ་ལེམ་ཆ་ཅེས་ནོག་ལེ། ཅིག་ཤེས་མང་པོ། དག་ས་ཨི་ཟུག་སི་ཅུ་ཨེ་ཤན་ཅིག་ན་ཨི་ཟུག་ཀོན་ཌི་ཤན་ཅིག་ན་ཧོ་ཊེལ་ཅིག་ན་ཟེན་ཟེར་ཅེས་ཤིག་མེད་ཀྱག་ལེ། ཧོ་ཊེལ་ཚང་མ་བན་ཡོད་ཀྱག་ལེ། ཏེ་ནེ་ཨི་ཀ་ནེ་ང་ཏང་ཁར་ཇི་ཅོས་ཏེ་ཁུར་ཏེ་ཁྱེར་ཨིན་ཟེར་ན་ཏེ་བོ་ཉན་ཅེས་མ་ནོག་ལེ། ཡར་ཅིག་ཨིན་ནོག། རྩོག་པོ་ཆ་ཅེས་ནོག། ཁ་སུ་ཡ་ཟུར་མོ་ཡོང་ཅེས་ནོག་ལེ། ཇང་ཕུཌ་ཅིག་ཁུར་ཏེ་ཁྱེར་ཨིན་ཟེར་ན་སུ་ཞིག་ཡ་ཟུར་མོ་ཡོང་ཅེས། ཞག་པོ་དྲུག་བདུན་ཅིག་ང་ཏང་ཇང་ཕུཌ་ཅིག་ཟོས་ཏེ་དུག་ཉན་ཅེས་མ་ནོག་ལེ། ཏེ་ནེ་ད་རེལ་ཝེ་ན་ཨ་རེནཇ་མེནཊ་ཅོས་ཏེ་ཆ་ན་ཞག་པོ་བཞི་འགོར་ར་ནོག་ལེ། མི་ནི་མམ་ཇམ་མུ་ལེབ་བ་ལ། ཞག་པོ་བཞི་ཁེ་ཏེ་ན་ང་ཏང་ཨ་རེནཇ་མེནཊ་ཅོས་ཏེ་ཆ་ནང་ལེ། ཀགས་པོ་ཞིག་ནོག་པ་ལེ། ཅི་ཚང་མ་ཨ་རེནཇ་མེནཊ་ཅོས་ཏེ་ཨ་ནི་ཉེ་ཞ་རང་གུན་ནི་ཨ་རེནཇ་མེནཊ་ཅིག་ཅོས་ཏེ་སལ་ཏེ་མ་ནེ་ཨི་ཀ་དུག་ཀ་ནོ་ན་ཨ་རེནཇ་མེནཊ་ཅོ་ཉན་ཅེས་པོ་མ་ཀགས་པོ་ཞིག་ཨིན་ནོག་ལེ། ཏེ་ཕི་ངས་ཡུ་ཊི་ཨེཌ་མི་ནི་སི་ཊྲེ་ཤན་ལ་ཞུ་བ་ཞིག་ཨིན། ངའི་ཕྱོགས་ང་ཡ་སི་ཊུ་ཌེནཊ་གུན་ཕྱོགས་ནེ་ང་ཡ་ཕི་ལོག་ག་ཡོད་ཁན་གུན་ནི་ཕྱོགས་ནེ་ཞུ་བ་ཞིག་ཨིན་ལེ། ཀི་ཉེ་ཞ་གུན་ནེ་ཨ་རེནཇ་མེནཊ་ཅིག་ཅོས་ཏེ་ཙམ་ཐུབ་ཨིན་ནང་ལ་དྭགས་པ་ཚང་མ་ཉེ་ཞ་རང་གུན་ནེ་ཨི་ཝ་ཀུ་ཨེཊ་ཅོ་ཟ་ལེ། དག་ས་ཨི་ཀ་ཕི་ལོག་ག་དུག་ཁན་ཚང་མ་ནི་ཉན་ཅེས་དཀགས་པོ་ནོག་ལེ། ཉེ་ཞ་རང་གུན་ནེ་ལ་ནེ་པ་ཝར་ཨིན་ནོག་ལེ། ཉེ་ཞ་རང་གུན་ལ་ནེ་ཅི་ཚང་མ་ཨིན་ནོག་ལེ། ཉེ་ཞ་རང་གུན་ལ་ཉན་ཅེས་ནོག་ལེ། ཅི་ཚང་མ་ཅོ་ཉན་ཅེས་ཨིན་ནོག་ལེ། ཏེ་ནེ་ཉེ་ཞ་རང་ཚང་མ་ང་ཡ་ཚང་མའི་ཕྱོགས་ནེ་ཞུ་བ་ཞིག་ཨིན་ལེ། ཉེ་ཞ་རང་གུན་ནེ་ཨ་རེནཇ་མེནཊ་ཅིག་ཅོས་ཏེ་ཨི་ཀ་ནེ་ཨི་ཝ་ཀུ་ཨེཊ་ཅོ་ཟ་ལེ། ཐེངས་ཀིའུ། ཇུ་ལེ། ཚང་མ་ལ་ཇུ་ལེ། ང་ཏང་ཚང་མ་མཁྱེན་མཁྱེན་པ་ནོག། དང་རེ་ཀོ་རོ་ན་བྷའི་རས་ཡ་ཀོ་ཝིཌ་19་ཟེར་ཟེར་མོ་རྩོག་པེག་ཕེ་ལེ་ཨིན་ནོག་ཐུ་ཨའུཊ་ད་ཝརལཌ་ཧ་ལ་ལེ། ག་ཟུག་སེ་བདེན་པའི་རང་ང་ཏང་མི་མང་ཚང་མ་ལ་ཁེ་ན་དཀའ་ངལ་བར་འདེགས་འཇུ་ཨིན་ནོག། ཏེ་ནེ་ཨི་ཊའིམ་མི་ཀ་ང་ཏང་ཚང་མ་གཅིག་ན་གཅིག་རྒྱབ་སྐྱོར་ཅོས་སེ་གཅིག་ན་གཅིག་ང་ཏང་ཡུ་ནའིཊ་ཙོགས་ཤིག་འདུག་ན་མ་ལེ་མེད་ཨིན་ནོག་པ་ཧ་ལ་ལེ། ཨི་ཊའིམ་མི་ཀ་ང་ཏང་ཁེ་ན་རང་རང་ཡུལ་ལ་ལོག་སྟེ་ཁྱེར་ཏེ་ནོག་སི་ཊེཊ་མང་པོ་ན། ཏེ་ནེ་ཏེ་ན་ཙོགས་ང་ཏང་ཁེ་ན་ལ་དྭགས་སི་སི་ཊུ་ཌེནཊས་གུན་ང་ཏང་ཡུ་ཊི་གོ་མེན་ཊ་ལ་རི་ཀུ་ཨེསཊ་ཅོས་ཏེ་ནོག། ག་ཟུག་སེ་བདེན་པའི་རང་ང་ཞ་ཕའི་ནལ་ཌི་སི་ཞན་ཅིག་མ་ན་མ་ལེབ་ཧ་ལ་ལེ་ཡུ་ཊི་གོ་མེན་ཊ་ཕྱོགས་ན། ཏེ་ནེ་ང་ཏང་ཁ་ཤན་ངོ་མ་ཞག་ཅིག་ང་ཏང་CSS་ཨི་ཟུག་ཞིག་མཛད་འདུག་ལེ། ང་ཏང་མི་ཊིང་ཅིག་མཛད་འདུག་ག་ན་ཨི་ཟུག་མོལ་ལ་མཛད་འདུག་གི་ལ་དྭགས་སི་སི་ཊུ་ཌེནཊས་ན་ང་ཏང་པེ་ཤེནཊས་ན་ཏེ་ནེ་ང་ཏང་མཇལ་མི་གུན་ཁེ་ན་གོ་མེན་ཊི་རི་སི་པོན་སི་བི་ལི་ཊི་ཀ་ང་ཏང་ལ་དྭགས་ལ་ལེབ་ཅུག་གིན་ཟེར་འདུག་ག་ཚང་མ་ཐད་ཅུག་ས་ལ་ལེ་བདེན་པའི་རང་། ཏེ་ནེ་དང་ཡང་ཏེ་ན་མ་ལ་ཡང་ཨོ་ཌར་ཅིག་ལེབ་ཏེ་ན་ཁེ་ན་ཁྲོ་ཁོ་རང་གུན་ནི་རི་སི་པོན་སི་བི་ལི་ཊི་ཀ་ཡོང་གོས་ཨིན། བས་ཕེར་རང་ཁོ་རང་གུན་ནི་བཏང་གོས་ཨིན། ཏེ་ནེ་ང་ཏང་ཕུཌ་ཕེ་སི་ལི་ཊིས་ཁོ་རང་གུན་ནི་ཅོ་གོས་ཨིན། ཏེ་ནེ་ག་རུ་དུག་ཅེན་བོ་ཁོ་རང་གུན་ནི་རི་སི་པོན་སི་བི་ལི་ཊི་ཁུར་ཏེ་ཁྲོ་ཁོ་རང་གུན་ནི་རི་སི་པོན་སི་བི་ལི་ཊི་ཁུར་ཏེ་བས་བར་ཅོས་ཏེ་ཡོང་ཟེར་འདུག་པ་ལ་ལེ། བདེན་པའི་རང་ཁེ་ན་ཨི་ཀ་ཐུགས་སེམས་སལ་ཅེས་སྤེ་ར་ཨིན། འོ་ཟུག་སི་ཅུ་ཨེ་ཤན་རྩོག་པེ་ཀ་ལེབས་ཏེ་ནོག། ང་ཏང་ཕི་ལོག་ཆ་ཁོ་རང་ང་ཏང་འཇིགས་སྣང་ཅིག་ཨིན་ནོག། ཨི་ཊའིམ་མི་ཀ་ད་ཁྲོ་ཁོ་རི་སི་པོན་སི་བི་ལི་ཊི་ནན་ཏེ་ཡོང་ཟེར་ན་བདེན་པའི་རང་ཁེ་ན་ཨི་ཀ་ཐུགས་སེམས་སལ་ཅེས་སྤེ་ར་ཨིན་ནོག་གོ་མེན་ཊི་ཡ་ལེ། ཟུག་སི་ཅུ་ཨེ་ཤན་རྩོག་པེ་ཀ་ང་ཏང་ཁེ་ན་ཡོང་ཟེར་སྟངས་ན་མ་དཀགས་པེ་ཨིན་ནོག་པ་ལེ། ཁྲོ་ང་ཏང་ཁྲོ་མང་པོ་ཐག་རིང་ང་བཞུགས་ཁན་ཀྱག་སའུཐ་ལ་མང་པོ་ཀྱག། ཏེ་ནེ་ང་ཏང་སའུཐ་ན་ནོར་ཚུགས་ད་ང་ཏང་ཙམ་ཞིག་དཀགས་པོ་མེད་ཀྱག་ལེ། ཏེ་ནེ་ཙམ་ཞིག་ཁོང་ཌི་ཕི་ཀལ་ཊིས་ཕེས་ཅོ་གོས་སམ་ནོག་ལེ། བདེན་པའི་ནང་ཨི་ཊའིམ་མི་ཀ་ང་ཏང་ཚང་མ་ཡུ་ནའིཊ་སོང་སེ་དུག་ཅེས་ཤིག་ཨིན་ནོག་པ་ལེ། ད་ཨི་ཊའིམ་མི་ཀ་ང་ཏང་གོ་མེན་ཊི་ཟུག་ཞིག་ང་ཏང་མོལ་བཏང་ན་ང་ཏང་བདེན་པའི་རང་ཁེ་ན་ང་ཏང་གོ་མེན་ཊི་ཀ་སཔོར་ཊ་མ་ཅོ་ཁན་ཅིག་ཙོགས་ཤིག་མཐོང་ང་མཐོང་འདུག་ཡ་ལེ། བདེན་པའི་ང་ཞ་ཚོར་ང་ཚོར་རག་ཨི་ཊའིམ་མི་ཀ་ལེ། དོ་ང་ཏང་ཁྲོ་གུན་ཕིའུ་ཅར་བིལ་ཌར་ཞུ་ནོག་གང་འོ་ན་བདེན་པའི་རང་ད་གོ་མེན་ཊི་ཨི་ཊའིམ་མི་ཀ་ཙོགས་ཤིག་མཛད་བཏང་ན་བདེན་པའི་རང་ཁེ་ན་མི་འགྲིག་མཐོང་འདུག་ཡ་ལེ། ཨི་ཊའིམ་མི་ཀ་ང་ཏང་ཚང་མ་ཡུ་ནའིཊ་སོང་སེ་དུག་ཅེས་ཤིག་ཨིན་ནོག། ཚང་མ་ཀོ་ཨོར་ཌི་ནེཊ་སོང་སེ་དུག་ཅེས་ཤིག་ཨིན་ནོག་པ། ཏེ་ནེ་ཏེ་བོ་དུག་ན་མ་ལེ་མིག་ཆ་ཅེས་ནོག་ཡ་ལེ། ངའི་ཡོ་རི་ཀུ་ཨེསཊ་ཨིན་ཡུ་ཊི་གོ་མེན་ཊ་ལ་ཁེ་ན་ཙམ་ཉན་ན་ཙམ་ཐུབ་ང་ཞ་ཁྱེར་ར་མཛད། ཨིན་ང་ཞ་ལ་དྭགས་ལ་ལེབ་ཅུག་ག་མཛད། ཨིན་ང་ཞ་ངེ་ཞི་རི་ཛལ་ཊ་ལེ་མིག་ཌི་སི་ཞན་ལེ་མིག་ཨ་སྲུངས་ཏེ་ཡོད། ཇུ་ལེ།